เกอารมณ์มิงลาบักเมียอารมณ์เมิงลาญาจันลิบักเมียเชียร์ยาลิดอกพูดว่าจันเราบาลูเลยสูรุษิงเจ้าอุลัวบาร์เจ้าเจ้าเจ้าอุลัวบาร์เขมียเจ้าอุบมาสายียามาบ้าเจ้าอุบมาสายียามาเชียร์บาร์เขมียอาเกย์ยุ่ยดีเยียร์ยาก็ถ้าลุยเลยลุยเลยลุยแล้วลุยบาร์เลยฮูรูแค่เตะหายดอมโฮบูสรุปดีเยียร์ยาก็เกย์วิมียโอ้กูเช็คชิมบ่เนาะที่จันเราไลฟ์กูจีนี่เนี่ยเชียร์ยาลิลุลุยามาสูยถ้าตะคาร์เร่ดีเยียร์ยาลิลุลุยบาအကယ်၍ဒီနေရာလေးကဒါအခုညလောလောအသိအဆင်မပြေဘူးအကြောင်းမျိုးမျိုးကြောင့်ပါဗျာအဆင်မပြေဘူးဆိုလေဒါနောက်နေ့နောက်နေ့နောက်နေ့ဒီမှာရေတရာလေးဒါလှုပ်ထားပေးပါခင်ဗျာဘောနော်โอเคဆိုတော့ရေတရာလေးကျွန်တော်မိတ်ဆွေတို့ကိုမျှော်ပေးပါမယ်ခင်ဗျာโอเคဆိုတော့ကျွန်တော်အားပေးနေတဲ့မိတ်ဆွေတွေတယောက်ချင်းဒီတိုင်းကိုကျွန်တော်ဒီနေရာနေပြီးတော့မှအနူးညွတ်မြတ်တာရခင်ပါတယ်ခင်ဗျာကျွန်တော်ရဲ့ live လေးကိုအရင်ဆုံး like and share follow လုပ်ပြီးတော့မှအားပေးပါဦးခင်ဗျာတခြားမိတ်ဆွေတွေကိုယ့်ရဲ့တငယ်ချင်းမိတ်ဆွေတွေဒီရေတရာလေးကိုသိပြီးတော့မှရေတရာလေးလှုပ်လို့အဆင်ပြေသွားအောင် like and share တွေလုပ်ပေးပါဦးခင်ဗျာရေတရာလေးစလုပ်ဖို့အတွက်ဆိုရင်ကျွန်တော်ကျုပ်လေးတလုံးလိုရပါတယ်ခင်ဗျာဒီမှာပါကျုပ်လေးတလုံးလိုရပါတယ်ကျုပ်လေးပေါ်မှာကျွန်တော်စာလေးရေးရပါမယ်ခင်ဗျာရေးရမယ့်စာလေးကကျွန်တော်ငွေဝင်ပါသေးလို့စာလေးရေးရမှာပါငွေဝင်ပါသေးဆိုပြီးဒီမှာစာလေးရေးရမှာဖြစ်ပါတယ်ခင်ဗျာဒီမှာကျုပ်ပေါ်မှာစာရေးရမှာပါကျွန်တော်စာတောင်ပြတ်တောင်ပြတ်နေဒီပေါ်မှာကျုပ်ပေါ်မှာစာလေးရေးရမှာမယ်ငွေဝင်ပါသေးလို့စာလေးရေးရမှာခင်ဗျာစာလေးရေးပြီးသွားပြီဆိုလို့ရှိရင်ကျုပ်လေးကိုကျွန်တော်လက်လေးထဲမှာဒီလိုလေးလက်လေးထဲမှာလူလေးဖွက်ဖွက်လေးကင်ပါခင်ဗျာဒီလိုလေးကင်ပါနော်ကင်တဲ့နေရာမှာဘယ်ဘက်လက်လေးသုံးပြီးမှကင်ပါနော်ဆိုတော့ကျုပ်လေးကိုဘယ်ဘက်လက်လေးမှာကင်ကင်ပြီးရတယ်ကျွန်တော်ဒီလိုလေးဒီလိုလေးထားပြီးတော့မှကိုယ်ကမျက်လုံးလေးမှိတ်ပြီးတော့မှဆူတောင်းပေးရမှာပါနော်ငွေချင်းနဲ့ပတ်သက်လို့အဆင်ပြေပါသည်ငွေဝင်ပါသည်ဆိုတဲ့အကြောင်းဆူတောင်းပေးရမှာဖြစ်ပါတယ်ခင်ဗျာဆူတောင်းပြီးသွားပြီဆိုတော့ねဒီကျုပ်လေးကိုကိုယ့်အိမ်မှာရှိတဲ့ဖျားကန်းတနေရာလုံးမှာကျုပ်လေးကိုထားပေးရမှာဖြစ်ပါတယ်ခင်ဗျာအကယ်၍ကိုကိုရိုင်းကအလုပ်လုပ်တယ်ဈေးရောင်းနေဆိုတော့ကိုယ့်ရဲ့ဈေးတိုင်တနေရာလေးမှာထားပေးပါခင်ဗျာဒါမှမဟုတ်ကိုကိုရိုင်းကအတုပ်ဒီပိုင်းရောင်းနေဥပမာမုံဒီပိုင်းရောင်းနေဆိုတော့ကိုယ့်ရဲ့မုံဆိုင်ဈေးရောင်းတဲ့ဈေးဆိုင်တနေရာလောက်လေးမှာဒီကျုပ်လေးကိုထားလို့ရပါတယ်ခင်ဗျာဒါကငွေကြီးအဆင်ပြေစီဘူးငွေကြီးလက်လာပါကောင်းစီဘူးအတော့လက်ခေါ်တဲ့သဘောတရားဆိုတော့ तू ကကိုယ့်ရဲ့အလုတ်ကင်နဲ့ဆက်ဆက်တဲ့နေရာတွေမှာထားရင်တော့ပူကောင်းတယ်အကယ်၍ကိုကိုရိုင်ကငွေကြီးချိတာငါးရေလုတ်တယ်ဆိုလဲဒါပတ်ဆိုင်လေးတွေမှာထည့်ထားပါဗျာနော်ကိုကိုရိုင်ကပုံမှန်ဈေးရောင်းဈေးဝယ်လုတ်တယ်ဆိုလို့ရှိရင်လဲကျွန်တော်တို့ဒီကိုယ့်ရဲ့အလုတ်ခန်းသို့မဟုတ်အလုတ်နေရာမှာထားပေးလို့ရပါတယ်ခင်ဗျာအကယ်၍ကိုကိုရိုင်အိမ်မှာပဲနေတာပဲအရန်ကြီးဟိုလိုကြီးအလုတ်ကမရှိဘူး online ပေါ်ကနေပဲလုတ်ရတဲ့အလုတ်တွေဆိုလို့ရှိရင်လဲကိုယ့်အိမ်ကဖျားကန်းတနေရာလောက်မှာဒီကျောက်ဦးလေးကိုထားပေးလို့ရပါတယ်ခင်ဗျာကျောက်ဦးပေါ်မှာစာလေးရေးထားရတာပါငွေဝင်ပါသေးလို့စာလေးရေးပေးရတာပါကျွန်တော်ကတော့ shopping နေနေမရေးလိုက်တယ်ခင်ဗျာဆိုတော့ကိုကိုရိုင်ကဟိုအထင်ဒီပေါ်မှာထင်တာတခုခုနဲ့ရင်ရတယ်ဗျာဘောပင်နေဆိုတိတ်မထင်ဘူးဆိုတော့ shopping နေဆိုထင်တယ်အဲ့တော့ကြောင့်ကျွန်တော်ကြက်ဦးလေးတစ်လုံးပေါ်မှာ shopping လေးနဲ့ငွေဝင်ပါသေးလို့စာလေးရေးပါရေးပြီးသွားပြီဆိုတော့ကြက်ဦးလေးကိုဘယ်ဘက်လက်ဘွားလေးပေါ်မှာတင်ပြီးတာနဲ့ငွေဝင်ပါသေးငွေဝင်ပါသေးငွေချင်းနဲ့ပတ်သက်ရင်ဆင်ပြေပါသေးသာသဖြင့်အဲ့လိုသဘောတရားလေးဆူတောင်းပေါ့ဗျာဆူတောင်းပြီးသွားပြီဆိုတော့ကြက်ဦးလေးကိုကိုယ့်အိမ်ကဒါဟိုအိမ်ကဖျားကန်းတနေရာလောက်မှာပြီးတော့ဖျားစင်တနေရာလောက်မှာသို့မဟုတ်ဒီဖျားចောင်းဆောင်အပေါ်မှာအဲ့လိုလေးကျွန်တော်တင်ထားလို့ရတယ်ခင်ဗျာနော်အဲ့လိုလေးထားလို့ရတယ်ကိုကိုရိုင်းကဈေးရောက်နေဆိုတော့ဈေးဆိုင်တနေရာလောက်မှာထားပြလို့ရတယ်ပြီးတော့မှကိုကဆူတောင်းပေးပေါ့ဗျာဒါလေးကငွေချင်းနဲ့ပတ်သက်ရင်တကလုံးဝကိုထူးထူးခြားခြားလေးနဲ့အဆင်ပြေတဲ့ရေတရာပါဘာကြောင့်လဲဆိုတော့ဒီရေတရာကိုကျွန်တော်ကိုရိုင်းလှုပ်ဘူးတယ်ဒီရေတရာကိုကျွန်တော်ကိုရိုင်းဆန်းတက်ပြီးတော့မှလှုပ်ဘူးတယ်ဒါပေမဲ့မကောင်းတာတကွာကြက်ဝက်ကွဲသွားပါတော့โอเคဆိုတော့ကြက်ဥတော့ကွဲလို့တော့မရဘူးအဲ့ဒါတော့တစ်ချက်သတိထားပါမှာကျွန်တော်ဒီရေတရာဆန်းလို့တော့ကြက်ဥကကွဲသွားတာကြက်ဥကွဲသွားတယ်ဆိုတော့ရေတရာအဆင်မပြေဘူးပေါ့ဗျာနော်ကျုပ်ကအစိမ်းလားဟုတ်တယ်ခင်ဗျာကျုပ်ကအစိမ်းဖြစ်ရအောင်ခင်ဗျာကျွန်တော်အခုမှရေခဲတိတားတွေထုတ်ပြီးတော့မှရေးထားတာအဲ့လိုမျိုးနော်ဆိုတော့ကျုပ်ကအစိမ်းဖြစ်ရပါမယ်ခင်ဗျာကျုပ်ကအစိမ်းအဲကျွန်တော်တို့ဒီမှာဟိုအပေါ်မှာစာလေးရေးပြီးတော့မှကိုယ့်အိမ်ကဘုရားကန်းတနေရာလောက်မှာထားပြီးပါခင်ဗျာအလုံယုံတနေရာအလုံသပွဲတနေရာလောက်မှာထားပြီးပါခင်ဗျာဒါဆိုဒီရေတရာလေးကအဆင်ပြေတယ်အဲ့လိုမျိုးဒါမဲ့ကျုပ်တော့မကွဲသေးနဲ့တော့အဲ့ဒါလုံးဝသိထားမယ်ဟာကျွန်တော်ဒီရေတရာလောက်တော့ကျုပ်ကကွဲသွားလို့နော်အဲ့ကျုပ်တော့ကွဲလို့အဆင်မပြေဘူးအဲ့ဒါလေးမိတ်ဆွေတစ်ချက်သတိထားရမယ်โอเคဆိုတော့ကြက်ဥရေတရာလေးရပြီเนาะအကယ်၍ဒီ live ကိုကြည့်နေနေရေတရာလေး live လုပ်တဲ့သူတွေရှိလားရှိရင်လည်းကျွန်တော်လက်လေးတစ်ချက်လောက်ထောင်းပေးပါဦးခင်ဗျာဒီရေတရာလေးကိုဒီရေတရာလေးကိုကျွန်တော် live ကိုကြည့်နေနေရေတရာလေး live လုပ်နေတဲ့သူတွေရှိလားခင်ဗျာဘယ်နှစ်ရက်ထားပေးရမလဲဆိုရင်မေးခွန်းအနေနဲ့ကကျွန်တော်အနည်းဆုံး1ရက်ပေါ့เนาะ1ရက်24နာရီပြအောင်လောက်တော့ထားလိုက်ပေါ့ဗျာ3ရက်လောက်ထားမယ်ဆိုတော့ရတယ်ပေါ့เนาะအနည်းဆုံးကတော့ကျွန်တော်1ရက်လောက်ထားပေးပါခင်ဗျာဒါဆိုအဆင်ပြေတယ်အဓိကကျွန်တော်တို့ရေတရာလောက်ရတာဖြစ်တဲ့အတွက်ကြောင့်မလို့ဒီရေတရာရဲ့သဘောတရားမှာဟိုလွတ်လပ်တယ်ခင်ဗျာအရင်ကြီးဟိုလိုကြီးတတ်မှတ်ချက်ဒီဘာညာတွေမရှိဘူးဘယ်အချိန်မှမှရေတရာလောက်ရမယ်လို့ဟိုအခုလုံးမရမှာတို့ဟာမနှက်ဖြန်ဘယ်နိုင်မှလောက်ရမှာအဲ့လိုမျိုးတွေတတ်မှတ်တာမျိုးမရှိဘူးဆိုတော့ကိုအလင်းတင်တဲ့ချိန်ကိုတင့်တော်တဲ့ချိန်မှာရေတရာလေးလှုပ်လို့ရတယ်ခင်ဗျာเนาะဆိုတော့ဒီမှာငွေဝင်ပါသေးဆိုပြီးမှစားလေးရေးပေးရမှာဖြစ်ပါတယ်ခင်ဗျာเนาะဒီလိုလေးပါခင်ဗျာဆိုတော့ဒါလေးကမိတ်ဆွေတို့အတွက်တကယ်ကိုထူးခြားပြီးတော့မှတကယ်ကိုအဆင်ပြေစေမဲ့ရေတရာလေးဖြစ်ပါတယ်ခင်ဗျာကျွန်တော်ရဲ့ရေတရာလေးကိုဟိုးအရင်တော့လည်းကျွန်တော်ရေတရာလေးလိုက်လို့ဘူးတယ်ဒါအခုလေကျွန်တော်ရဲ့ရေတရာလေးတွေကိုမျှော်နေတဲ့သူတွေဆိုရင်ဒီရေတရာလေးကမဖြစ်မနေလောက်ကိုလောက်တင်တဲ့ရေတရာလေးဖြစ်ပါတယ်ခင်ဗျာကျွန်တော်ကိုယ်တိုင်လောက်ခဲ့ဘူးတယ်တော်တော်လေးအဆင်ပြေတဲ့ရေတရာပါကြက်ဥကွဲလို့တော့မရအောင်အဲ့ဒါသတိထားအဆင်မပြေရင်ကြက်ဥကွဲတတ်တယ်เนาะအဲ့ဒါတင်တဲ့လေးသတိထားเนาะအဲ့ဒါနည်းနည်းလေးသတိထားเนาะအဲ့ဒါရှိတယ်ကြက်ဥကကွဲသွားတယ်ဆိုတာဥပမာရုတ်တရက်လက်နဲ့ကင်ရင်နဲ့ကွဲသွားလို့ပဲဖြစ်ဖြစ်ဗျာတခုခုပြုတ်ကြလို့ကွဲသွားဖြစ်ဖြစ်ကြက်ဥတော့ကွဲလို့မရအောင်အဲ့ဒါလုံးဝသတိထားမယ်ညာကြက်ဥကွဲလို့အဆင်မပြေဘူးเนาะအဲ့ဒါတစ်ချက်သတိထားပါခင်ဗျာ
โอเคบักเมียเชียร์ยาเลวีดาวีโอเคบักเมียโอเคจันนนี่ดูเชียร์ยาเลวีดาวีโซลูชันยังแต่ไม่สูงมาจากชนุมาตาสิบปีบาทสูงจังจันนนี่เลยสุดดังไปบาร์คเมียสมัยเลยสิบปีเลยสันเนอมวยอะไรเลยสิบปีอารมณ์เนี่ยมาทุลุจจานเนี่ยมีอะไรเยอะแยะเขาเดี๋ยวมาไอเยอะแยะเรียมาปลุกยามเนี่ยกูเดี๋ยวไอเยอะแยะพี่เลวสิบปีนี่ลงไอเยอะแยะเรียปลุกยามเนี่ยเด็กเออโอ้สิกันนี่ชาเยอะแยะรีปงดามิวอารมณ์ปงดามิวพี่นี่ละอารมณ์เด็กเออเลยสิบปีไอก็สมัยเยอะแยะเรียสันเนอมวยอะไรเยอะแยะปลุกยามเลยสองพี่เด็กเยอะแยะรีไอยังก้าวเนี่ยไอเยอะแยะเป็นเช่นไม่รู้เลยอ่ะเราเรียกสุดท้องบิดาวิสุลุชินย์กูเองอ่ะพยายามอ่ะเพราะน้องพยายามนี่ตันยาลงมาท้าพี่บ้าน้องพยายามจังตันยาลงมาท้าพี่บ้าอย่าเลยขมิ้นเส้นบีเลยกูกูแรงอ่ะกูกูแรงอ่ะทีมาโอ้เราเรียกอะไรเราเด้สีเทาเนี่ยส่วนนี้สีใสตันยาลงมาท้าพี่บ้าน้องเดี๋ยวเราเรียกท้าเลยอย่าเลยขมิ้นท้าส่วนนี้มาจ้างคนชนมาหุ่ยจีนเนี่ยปัดเราทุลุจ้าจ้าแต่เส้นบีลาวาลีไม่ขมิ้นพี่เราตัวเตี้ยไปทางนั่นเตี้ยเตี้ยเตี้ยก็ทารุยาเส้นผีเป็นตัวนำชิวต้องยันเราทานี่เลยยันให้เป็นตัวนำชิวเนื้อตัวเตี้ยเราดูทารุยาทารุเส้นผีเจ้าวัวเส้นผีอะไรไหมครับเนี่ยเสด็จพิจารณาเลยโอ้เสด็จพิจารณาดูยันเดียร์ละรวยวะเลยกูเอ๋กองนี่กูเอ๋ชิดวิจารกูเอ๋ชี้อะไรตัวนี้ทายนะเป็นตัวพิจารณาเสด็จพิจารณาเลยสรุปกูเอ๋ชิดวิจารเนี่ยเสด็จพิจารณาเลยส่วนยิ่งสายลีเทมาสายลีจีเทพาร์ทเฮียมาเลยสรุปเสด็จพิจารณาเลยเนาะสรุปเสด็จยันนั่นละเสด็จยันนั่นละนัทเอาเนี่ยนี่ต้าวจีเสด็จเอ็มยังต้องเบียร์บาซีนั่นเลยยี่ปีมาใส่ดีมาเทไอ้ใส่ดีโอ้กูยังได้ของออกมาท้ายปีนั้นได้ของนี่กูเป็นอะไรเนี่ยปุ๊บปีนี้มาเอ็มยังล่าเสด็จบาซีดูสุดดาวหัวกองไอ้แม่แม่ลิงไหมเนาะอะไรมีอะไรอย่างไอ้ยี่อะไรอย่างตัวทุยาเลยไอ้ยี่อะไรพลูทุยาเลยสิโรกูกูแรงอ่ะไอ้ยี่อะไรรู้ได้ปีสุดวันเนี่ยกูเองสิเทมาเอาบาตัวพลูเลยสิโรยาวละยาวละปีนี้มาตัวไอ้แม่แม่ละอะสิโรไอ้ยี่อะไรรู้มาใส่ดีโอ้ของออกมาท้ายท้ายไอ้ไรนั่นเนี่ยตัวพาพี่เลยสิโรย่าจ้าไอ้แม่แม่เลยเนาะทุยจ้าตู้จังไปไอ้แม่แม่ละตู้นั่งกูเนี่ยจังแบบยาดีกาละตู้นั่งกูเนี่ยจังกูยีนั่งเด็ดดูบ่เนาะไอ้จังไปตัวไอ้แม่แม่ละอารมณ์อยู่ไอ้แม่แม่ตีจานเปลี่ยนหัวเส้นบีอารมณ์อยู่ไอ้ยาดียาดีกาเนี่ยไอ้ยาดียาดีลูกจีเนาะสุดเปลี่ยนยาส่วนเนาะถ้าว่าขั้วเรื่อยมาขั้วบ่าวยาดียาดีเนาะงูยักษ์งูเนี่ยมันจะเอาเปลี่ยนทั่วตัวเลยยาดียาดีลูกบ่าวงูมีสีบูด้วยเขาเด็กไม่สูดอะไรกันเลยยีจีเลยเนี่ยมาบาร์เลยจันนารู้งูมีสีบูดีด้วยไปจันนารู้ยาดียาดีลูกนี่ได้ปะงูมีสีบูด้วยกันเลยจันนารู้ยีจีดีเลยอะไรสิ่งงูมีสีบูด้วยกันจันนารู้ถ้าลูกกูโดนเนี่ยก็ต้องยูชินต้องยาดียาดีเนี่ยส่วนงานเราถ้าไม่สูดอันนี้เนี่ยลูกเต็นนากาแต่ไล่เนี่ยปัตตานียาดียาลูกเต็นเนี่ยแต่ไล่สุดบริยาส่วนงานเนี่ยสุดบูด้วยมีส่วนงานพี่เด็กด้วยเจ้าปัตตานีดูเลยมีสีดีอะไรสุดบริยาวะสุดแต่ไล่ดงลียาดีเมียเดียร์ลิปปี้บ้าโอเคป่ะคุณยาช่วยยาดีเมียเดียร์ช่วยยาดีเมียเดียร์ลุยเดียตัวหัวนี่ลับผ้างาบุ๋มบัวเดียพี่เออพี่เออพยาวนายงาไรลับผ้างาบุ๋มตัดดอยงากว่ากุ้งยางายาพี่ยังผู้บุญงาบ้าชีลิผู้บุญงาอุจิผู้บุญงาอู้กันลูกพี่ดมาผู้ผู้ว่าสุดตองพี่ดมาสุดตองพี่เออเจ้าชีอะไรปะเนาะเลมันนี่ที่เช็ดมาลับผ้างาบุ๋มบุ๋มพี่ยังพยาวนายงาไรท้องกุ้งยางายาพี่ยังพี่ดมามวยงาไรอารมณ์ท้องยี่พี่ดมาเนาะว่าผู้ชายผู้บุญพี่ดูเช่นจักรสันผู้บุญเปียสุลีปูปูยีเปียภาษีเดียวไม่ตัวไปหมอบีละเอาแต่เลยละไอ้ปูปูยีงาภาษีไอ้ปูปูยีงาภาษีถวายสุดดาวอาสุยายงูมีอ่ะภาษีรู้อ่ะมันเลยเสียเช่นงูมีวุ่นวายจนเราประสบเหตุในมาแต่ในดงลีที่คู่เทิดอ่ะไอ้ท่านมาบูงูมีจริงเลยสุลุเชียนมงยินสีสิมงยินสีโอ้เจ้าเป็นในประมาณนั้นนิดเดียวแต่ในตรงนี้เนี่ยมงยินสีดูตุยตุยลูกมงยินสีเดียร์ในนั้นลิบตัวอะไรบางอย่างส่วนอะไรกูกูเป็นประสบเหตุในมาตู่ท่าถ้าสุยายมงยินเนาะ